ချင်းပြောင်းပြန်နေမွေးလာတယ်လို့ပြောကြတယ်အဲ့တော့ကျွန်တော်မသိပါဘူးကြာကျွန်တော်ဘဝမှာမြင်သမျှတွေ့သမျှအရာအားလုံးဟာပြောင်းပြန်နေကြီးပဲဖြစ်နေတော့တာပဲကျွန်တော်အရွယ်ရောက်လာလို့ဝါသနာပါတဲ့ကြောင်းစရာအလုပ်ကိုတွားလျှောက်ခဲ့တယ်ကျွန်တော်ကြောက်ထဲသမားဆိုတော့တာဝန်ကျတဲ့ဘယ်နေရာမှမဆိုတော့နိုင်တယ်ဆိုတဲ့ဂတိဥပါတခါလေးပြေးခဲ့လိုက်တယ်အဲ့ဒီမှာကျွန်တော်ဘုံမှာတခါမှမမြင်ဘူးမတွေ့ဘူးမကြားဘူးခဲ့တဲ့ပြောင်းရံတွေကိုစပြီးမြင်ရတွေ့ရကြားရတော့ပဲဗျာစင်စာလူကြီးရဲ့စကားနဲ့ပြောရမယ်ဆိုရင်အများပြည်သူကိုပြတ်တာဖို့တော့မသိတော့ပါဘူးဗျာဒီနဲ့ဆိုင်ရသွားမတော့ပါနဲ့အဲ့ဒီကောင်မတွေနဲ့ပပောင်းပါနဲ့လို့ငါမာထားတဲ့ကြားကဘာလို့မဖြစ်လဲဘာလို့ဆိုင်တော့ဘူးကူဆိုင်လေလေဘာလို့မကူမဆိုင်ပါလဲမေဟဲ့နေရလေဟဲ့မိန်းမရယောက်ျားပါလေတတတချာရပြုတ်ရရှော်ရဖွက်ရနေရတော့တရေတွေမူးအောင်တောက်ပြီးပြန်လာတယ်မနဲ့စောစောစီစီအရှင်းလို့ရှင်းလို့လေကျမလို့ကျမလုံနေတူကူဆိုင်မိန်းမရယနေတောက်ချင်ရလေလေငါနောက်နေအိမ်မှာပလင်းလိုက်ဝဲပေးထားမယ်နော်မနဲ့စောစီဟာဘေးလူတွေကြားကုန်ပါမယ်ဟာငါရှက်လို့ပါတော်တော်တော်နေသွားဟိတော့တော့နော်ခင်းဦးတယ်လဲကြည့်ရအောင်မယ်ဖယားရှိကိုလဲပြတ်ပါတယ်တက်တက်တက်ဒုတိယကိုတရားချစ်တယ်ချိုက်တယ်ဆိုတာစမ်းတဲ့ကိစ္စမှမဟုတ်ဘူးတရားနဲ့တရားကိုမေတ္တာရှိတယ်ဆိုတာလည်းကောင်းတဲ့ကိစ္စပဲလေဟုတ်ပြီလားဟုတ်တော့မတင်ရဲ့ဒီလိုခေါ်လို့ရပါလားဟုတ်တော့အကြီးရဲ့လူတယောက်နဲ့တယောက်မေတ္တာထားတယ်ဆိုတာကောင်းတဲ့လက္ခဏာပဲလေဟုတ်ဘူးလားကောင်းရင်ဖြည့်ပြီးတော့လေဗျာဟုတ်တယ်လေကျမရှင့်ကိုချစ်ပါရဲ့ကြိုက်ပါရဲ့ပြောထားတယ်ကြားလာညာနဲ့ရှင့်ရင်ရှင့်ကိုလာပြီးရှင့်ပြောတော့ညာအရှစ်ထွက်လာမယ်ကျမမှမျှော်ရတယ်ညာတိုင်းပဲဒါတော့ကျမဂီတာမတီးတတ်လို့နော်ဟွန်းကျမမှလေရေးတယ်မရေးတယ်ရေးတာရေးစားတာရှင့်သုံးလေးဆောင်ရှိနေပြီရှင့်ဟိုလေအဲ့ဒါဘလို့အကြောင်းပြန်မှမသိလို့ပါ။အော်ဘလို့ပြောရမှာလဲ။ရှင်ကျမတို့ချစ်ပါရဲ့လို့ပြောရမှာပေါ့။ကျွန်တော်လေး
လိုအပ်ပြီးဆရာဖြစ်နေရွာလေးဒီမှာစားလိုက်တင်လာကြာပြီဒီရွာမျိုးတစ်ခါမှမတွေ့ဘူးတဲ့ရှင်ဘလို့ပြောမှမသိဘူးလားအဲ့ဒါဆိုရင်ကျမကိုစားပြန်လိုက်လေဟိုလေကျွန်တော်တပတ်နှစ်ပတ်လောက်အချိန်ပေးပါလားကျွန်တော်စဉ်းစားပြီးအဖြေပြန်ပြောမယ်နော်တပတ်နှစ်ပတ်ပဲနော်တပတ်နှစ်ပတ်တွင်မှာရွာထက်ပြီးရှင်မျိုးပြန်သွားလို့ရှင်ရှိတဲ့မျိုးကျမလိုက်လာပြီးဖြေတောင်းမှာနော်အဲ့ဒါမျိုးတော့မလုပ်ပါဘူးကျွန်တော်စဉ်းစားပြီးအဖြေပေးမယ်နော်ပြီးရောကျန်ကျွန်တော်မျိုးကနေတာဝန်နဲ့ကြောင်းလာတဲ့ကြောင်းဆရာအစ်တစ်ပါကိုမောင်ခန့်ဆိုတာလည်းမသိဟုတ်ပါတယ်ဟုတ်ပါတယ်ဟိုကျွန်တော်ပညာရေးမှုကစာဖို့လာပါတယ်ကျေးဇူးတင်လိုက်တာဗျာဘာလို့ကျေးဇူးတင်လာလဲဟုတ်တယ်ဟိုဒီလိုပါဒီရွာမှာကလေးတွေအများများတယ်ကျွန်တော်တယောက်တည်းစတင်ရမှာမနိုင်ဘူးလေအော်ထင်တယ်ထင်တယ်ကျွန်တော်ထင်တယ်အဲ့တော့ပါပါတယ်ဟုတ်ကဲ့ဟုတ်ကဲ့ဆရာလေးကျမနာမည်တင်ရပါဟုတ်အရေးလို့ခေါ်လို့လည်းရပါတယ်ဟုတ်ကဲ့ဟုတ်ကဲ့ပါမတင်ဘာဖြစ်လို့လဲဆရာလေးရဲ့ဘာဖြစ်ပါဘူးနာမည်ဘာဖြစ်ပါဟာနာမည်မဖြစ်ဘူးဆိုလူကဘာဖြစ်နေလို့လဲဆိုရော်လေးကအမေပါဘာလူလည်းဘာမှမဖြစ်ပါဘူးဗျာဟိုလေးပြောဒီရော်ရဲလူတွေတွေ့ရတာလေနည်းနည်းများစမ်းနေတာလို့ပါဗျာဘာမှမစမ်းပါဘူးဆရာလေးအားလုံးပုံမှန်ပဲအော်ဆရာလေးဗျာဆရာလေးဗျာလို့ဆရာလေးကိုမှမဟုတ်ဘူးတပတ်နှစ်ပတ်ပဲနော်မေ့တော့ဟုတ်ကဲ့ဒီဘက်ကဆရာလေးဟာဆရာလေးဒီနေ့မှရွာကိုရောက်တာဆိုအကူကြီးလိုမှာပေါ့အကူကြီးလိုရင်ပြောနော်ကျမောက်ရွာလူလားအရန်အကူကြီးတက်တာနောက်ဆိုဆရာလေးဒီရွာမှာပြောသွားမှာပါဟုတ်ကဲ့အခုတော့ဆရာလေးဒီရွာကိုဆက်ဆက်ရောက်ချင်းပါလေကျွန်တော်တွေ့ရတာတော့ရွာရဲ့လူတွေအားလုံးကလေဟိုအရန်အကူပွင့်လင်းမြင်သာလုံးဝကြီးနေတာလို့ဗျာပွင့်လင်းနေအရန်လည်းရိုးသားကြတာဆရာလေးရိုးသားတာတော့ကောင်းပါလေဗျာဒါပေမဲ့ကြည့်ရတာဟိုတစ်ခုခုတော့မှားတော့မှားနေတယ်လို့ပဲဗျာသိလားဘာမှမမှားပါဘူးဆရာလေးကျွန်တော်မမှားနေရမှာလေနော်ဟိုဆရာလေးနေမနေရကျွန်တော်လိုက်ပို့ပေးမယ်လာလာလာတော့ဟုတ်ကဲ့ပါဆရာဟာဒါကျန်နေကျွန်တော်နေရမယ်ဒီနေ့ဆရာကိုကဖះခန်းမှာနေနေတာကျွန်တော်ဖေးပေးမယ်ဆရာဖះခန်းမှာနေလို့ရမလို့ဘူးဗျာကြောက်ကြောက်ရှင်းအောင်နေရပဲပြီးတော့ကျွန်တော်ဒီရွာကိုအလုံးနဲ့လာတာဆိုတော့ကျွန်တော်ဘက်ကတောင်းဆိုမှုတွေတိတ်များလို့မဖြစ်ဘူးလေဗျာအရပါတယ်ဆရာရေကျွန်တော်ကမေးချက်ရှိတယ်ဒီရွာလေးကိုကျွန်တော်စဝင်လာရတဲ့ကလေရွာထဲဝင်နေတဲ့တိရွတ်တိတက်လန်းလုံးတွေ့မြင်ပြောင်းမြန်နေကြီးပဲဗျာသူများကိစ္စကိုဆက်ဆူတာမဟုတ်ပါဘူးဗျာခင်ဗျားနဲ့ဟိုကောင်မလေးရဲ့စကားပြောတာကိုကျွန်တော်ကြားလိုက်တယ်ကောင်မလေးကခင်ဗျားကိုဒီစကားပြောနေရမလားဟုတ်တယ်အဲ့ဒါပြောတာဗျာဘယ်လိုပြောင်းမြန်နေဖြစ်နေလဲဗျာဟမ်ယောက်ျားကြီးကမိန်းမကြီးလိုမယ်လို့ကိုလှုပ်တယ်ကြည့်ပါဦးယောက်ျားကြီးကဈေးသွားတယ်ဟင်းချက်တယ်ထင်းချက်တယ်မိန်းမကြီးကတော့အရက်တော့တယ်မူးတယ်ရမ်းတယ်ဖျက်လိုက်တယ်ကြက်တိုက်တယ်အဲ့ဒါပြောင်းမြန်နေကြီးပဲဘယ်လိုဖြစ်တာလဲဗျာဟမ်ဒီပါဦးဆရာရဲ့ကျွန်တော်ဒီရွာရောက်ခါစားဒီလိုပဲဟိုခမက်ပြက်လို့ပြူလာတာကိုပို့ပြူးသေးတယ်နောက်တော့လဲကျင်သားရောက်သွားတာဟုတ်လားဟုတ်ကဲ့အဲ့ဒါကျင်သားရောက်ရတဲ့ကိစ္စမဟုတ်ဘူးနော်ဒီမှာကျင်သားရတယ်လို့နေသားကြတယ်ဆိုစကားကိုအလွယ်တကူပြောပါနဲ့ဆရာရဲ့ဟိုဒီပါဦးရခမက်ပြက်ပြက်ကိုပဲကြည့်ဘူးကခမက်ကိုလည်းပြူးဒီစားစကားပြောနေတယ်ဟမ်ခင်ဗျာယောက်ျားကြီးတယ်မင်းနဲ့ဒီစားစကားအပြောခံရတာဘယ်လောက်နေရခက်လဲမဟုတ်ဘူးလားဟုတ်တယ်ဟိုကျွန်တော်လဲအဲ့ကိစ္စကိုဖြေရှင်းရင်နေတာဟုတ်ပြီကျွန်တော်တို့ကြိုက်နေတာဆရာဆရာကြိုက်နေတယ်ဆိုရင်လည်းဟိုကရေးစကားပြောတာပဲဆရာအဖြေပေးလိုက်ပါဦးဆရာရဲ့ဟိုကျွန်တော်အဲ့လိုတော့မပေးချင်ဘူးဗျာဟိုဆရာပြောသလိုလေအဲယောက်ျားလေးတပါးကဟိုသူ့ကိုရေးစကားပြောတယ်သူကလည်းပြန်ပြီးတော့ချစ်တယ်ပြောတယ်ဟိုအဲ့လိုမျိုးပဲလိုချင်တာပေါ့ဆရာရဲ့ဒီပုံနဲ့ယူလိုက်လို့ရတော့လေကျွန်တော်မိဖို့ကြောင့်မှထမင်းချက်ဟင်းချက်အိမ်မှုကိစ္စအကုန်လုံးလုပ်ရမှာပြီးတော့ तू ကစက်တိုက်ဖဲရိုက်အရမှုတောင်းညမ်းနေဘယ်လိုလုပ်မလဲဆရာရဲ့မကောင်းမကောင်းမလိုက်ဘူးခမက်ပူနဲ့လည်းမလိုက်ဘူးနော်မဖြစ်နဲ့အဲ့လိုအဖြစ်မခံနဲ့ဗျာဟိုတိ့ဦးဗျာဒီကိစ္စတွေကတာမန်တော့မဖြစ်နဲ့အကြောင်းတစ်ခုလို့ရှိရခမက်ကျွန်တော်ပြဒီရောအရင်ရောက်တာလေဗျာနေပါမစုံစမ်းဘူးလားမမေးကြည့်ဘူးလားစုံစမ်းတာဟုတ်ဆရာအေးဘယ်နေပါမယ်ဒီရောလူလားလေအဲ့အကြောင်းစုံစမ်းလိုက်ကျွန်တော်ဒီကြောင်းတော့မောင်းထုတ်မလားအောင်းမရလေဆရာရေဆရာဒီကိစ္စကဂျင်းထားလို့မဖြစ်ဘူးလားထားလိုက်ပါဆရာရေဆရာလေးဒီနေ့မှရောက်တာနည်းနည်းပါးပါအနားလေးပါလေယူနောက်နေ့မှဆက်စုံနေတာပေါ့ဟုတ်ကဲ့ကျွန်တော်တက်နေကျွန်တော်စဉ်းစားလိုက်အောင်ဟုတ်ပြီဆရာကျွန်တော်သွားရှင်းလိုက်အောင်ဟုတ်ကဲ့ဆရာလေးဆရာလေး
有我小绿，小绿，哦，你要不要来找小绿绿听妈的？看你在。给啥药片啊？有药的鸡啊，是阿里阿路线，都一边来了吧？红路马来路边，这鸡啊，都过人拉进去没？哎，老弟，马阿路马拉哪条嘞？当面买的。你往边，看这鸡啊，死掉了。这鸡死掉不边，就药呗好。不里边，看你给鸡的嘛，这鸡算死掉了，哪路没的？啊，可以靠着欧超业务不？塞塞个，可以塞塞个，那边要这鸡路靠哪个要来这鸡不？好呗，看哎，这鸡靠欧超业务不要来，就弄拉开没？都没拉完呢，喏。有快到时候，必须要他们家的，别来个没路，喏。哦，开始要去嘞，正好表里，正好那边当家的，地缘嘛，母的地缘嘛，姐的地缘啥事事别。看，哎，这地方母的，地缘的，有看到没这些？看明儿就啊路，八片的，啊，八片的。你没工啊喽？越过老的矮子的，没得没工没别。爸妈我批包路呗，批啊妈妈呗别。都路都路过路过路，哎，现在你家哪包呗？啊，俺们好地包别，我好地包别。这本来都路都路嘛的，小家的呀，没买路嘛路路的，没买的呀，有家路嘛路路的，穷人一家的。哎，咱过过过路过路，你家啥是啊里？记住啊，有家的呀，没买的，路的路过路的。没嘛呀，有家的老爹老姑老爹，哦，注意了别，你怎么？他看到有家的来了，一点点看到我们没看见，是的，是吧？我看到我一点点有有今天来看我，来老大回来啊，哈？就地方我们来给弄了的，地方嘛，俺老爹是也路，那地方叫我们表哥呀。把路俺路皮下来说说，哪里？这鸡呢？对嘛？为啥哩？为啥哩？没鸡味道呀？现在沙丁鱼的油嘛，老贵的。哎，油啊，老贵的。现在我牛啊，老贵油嘛，沙丁鱼嘞，这油龙啊，安奥嘞，我叫它表面。现在我看见这油龙，表面有安奥的呀，这个。嘛，安奥吧，那些哩，些哩，过去嘛，老些啊，这苦白死的。好嘞。阿龙呢，来台去澳南，你来吧，些哩。哪里？这边没事啊。你嘛，小家说，小家留点留股，留股留股。看见我？我这看哩，小家里留点留股，没留几钱了。小家里头的路，哎路，妈妈爷爷那块呢，对面一起买茶比较，路几个苗子好办呢？好嘞，好嘞，办嘞，好嘞，办嘞，转多少哩？转多少？哪块多哩？哎，哪块多啊？好嘞，哪块改没路哩？好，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 没老板的家，没准备家里，咋个样的？哎，没老板的。我不是说小梅路丢了哩。哦，我小梅啦。哎，小小，张明龙。哎，我没说，哪里说？以前来打 A 字，你阿娘阿仔就傻逼阿的路。嘿，我阿仔路对了，阿姐，你那衣裳好，我那衣裳好对哩，咱们做阿皮皮不身上呢？身上内容我心里了，衣裳来皮对了。哦，你现在脾气罢了，你老公还没算数不来的。他算数了也没啦，我这两个比他发脾气嘞。哦，你看你这六年比了，哎，我嘞，我这两个再给他发脾气。把你骗的嘛，我们自己老实些哩。都得都得啊，也骗你的。俺那我见到我会说的，俺那见到我都包办的都没有，见到没办的都得见你再骗点的。那我信用不着，那我信用不着，把你骗的，那我信用不着。啊，是啊哩，差给啥子嘞？他吧，是啊哩，别收大钱的，怎么再念的假了？傻逼他的假了，婆婆干的收大把没？啊，屁逼把都没收，啊，
搞嘛，找到我那点的。哎呀，都那怎么的？怎么诈骗的了？都要问出来的。哎呀，都没嘛，怎么都怕打开吧的？下礼拜是哪里？哪一把打？怎么开的呀？啊？躲什么？躲什么？你怎么现在找的？哎，你怎么现在找的？没嘛的，人家骗的说的，现在找到高的。叫你骗的叫嘛？叫不高，叫不高的。躲。你那不要上，不要上班嘛，那么的哟。躲着了，不要你的。别别别！没，到这了。没到房子里。那那还没领呢呀？啊，这我没到房子里，这我没到。没，嘿，你到这了？嗯，那你哥哥是谁？哥哥。弟吗？哪弟吗？哦，你爸爸那边蹦的。哦妈，爸爸那边蹦的弟。哪里？哦。哪里？哦哦哦。哪里？爸爸的。啊，你那不是为了我啊？我不要你傻逼，不如明天先骗完那么几种，收完完那么几种。你在哪？你在哪？我收完了，我走。过，别，别。好，走这里。等等。哦，我把笔弄在你这边了。嘿，这种哪里有新鲜的嘛？不是你来的哈？现在一个人，来嘛来嘛，脾气够，一年多的脾气，喏，脾气讲话，讲不讲讲不讲的，都变了。哦，变嘛了，我都不要你了，变了吧。好，给老板下礼。啊，对方呀，他们都没买什么的。啊，这中午都被没买的，你这一出来的时候，你们在哪里呢？你不骗，你这边的啊？哦，你这工的，别再打嘛嘞！你过来就不要嘞，那我开完一个多的工的，对，你把里面多玩些，你。没累着，开完多了，来不玩游戏。哦。小佳宇，这天都快都比大了，比你来来先来一杯，你那啥比上其他喏？叫某某班的变来，什么多钱？哦，这下我明白呀。啊，过路路上比外面一个，我的妹呀，阿弟两个我们来的，那个妹妹嘛，人家的钱啊，票贵嘛。把你票拿去，吃粥，吃粥。我不要过来定了，可不能了噻！我最近都有了。姐姐，姐姐，太大了，我还没找过来的话，我不能了吧？啊，不不不，包了。姐姐，走走走，好，你们走下来，你再把他们叫，再叫。姐姐，过来这都来。我，阿来了，我下来了。这两万里，我个人在多钱了，这两万六里买来是啊，你有面前的水，多些的水就盘了，家里。啊，哪里的水？啊，这地上就是，就弄来拦住吧。好的。啊，就弄来恐怕要开啥水哩？就弄来对，啊，他们家的呀呢？啊，哎妈嘞，弄啥哩的？不比的呢，就弄没啥比的吧，这些。好的，好的。好的。你，啊，爬楼来。哎，很吃不？很吃不嘞？这些很吃的。好的。啊，就我那，我听讲你摆不了多少条狗。啊，那这老没嘛，累了够了，累多少条了，累了够了。几个的话，累条呢？好嘞，这老很吃嘞。咦，我听讲不呀？这老地方啥有地啊哩？把我们后头的地方就弄断了呀嘞！没有了，这老不怎么新边家伙，这几条就弄新边了。啊，你干啥了？不老嘛，没皮了吧？是啊哩。咦，这几口看的都就弄不消了，比比。这几条安哪来住？安哪来的新边哩？阿龙哪来是啊哩？这干啥不老嘛？新边了没有？啊，土地被挨在里头，我不要前面路，我偏了干啥子啊？你呀，走路啦，这弄挨在么屋里？这弄地方可累的哦，啥子米哦？地方地方的自己啊，挨在么屋里啊？自己啊嘞？
ดูเลยเสียเลยเสียเลยเราจะเอาเงินไปลูกเช่นเช่นใดไอ้เบี้ยมาจนเราสู้เลยแล้วบอกที่ว่ามันนี่ที่ว่ามันไอ้น้องจ้าที่ว่ามาเขาชาเลยลูกเปล่าเสียเลยแต่แกรู้ไหมเสียเลยเราที่ว่ามันนี่ที่ว่ามันไอ้น้องจ้าเองทำไมเชื่อไหมเห็นเชื่อไหมว่าเชื่อไหมเสียเลยก็รู้จ้า เลยเลยตัวอยู่เลยทั้งหมดบอกอะไรเขาเปล่าล่ะไม่ติดหรอกพี่จ้าจริงๆเนี่ยเนี่ยช่วยดูกิจกรรมที่ดูจะมาเปลี่ยนหรอไม่ใช่ใช่ไม่ใช่ตัวเลยไม่ใช่แบบนี้จะมาใช่แบบอันไหนเนาะยังไงยังไงก็ไม่ใช่จะมาใช่แบบอันไหนเปลี่ยนไหมจ้าจ้าชี้จ้าเด็ด ไปดูตัวลุงเดี๋ยวเนี่ยนี่จะอยู่อาบุหรี่เขาสู้เดียวเนาะเดี๋ยวไหนก็ไม่ได้สู้เดียวเราปมแรงไปสิ่งก็ไม่สนุกสู้ตัวเดียวละที่อ่ะสู้เลยไปดูเลยเอาไหมไอ้มาเลยชิ้นว่าไอ้ทายพี่เราหนุ่ยเลยเนี่ยพี่ตะกี้ก็ว่าตะกี้ก็ว่าบาร์ลูกมาเลยโจชิมาเนี่ยควบคุมชาพี่เราเลยเดี๋ยวเราเซ็งว่าเลยเก๋ฮะโอ้ขมิ้นอาเซ็งยี่ดาคุมาวะโอ้เจ้าหน้าที่ว่าอยากได้เซ็งยี่เนี่ยนี่ร้านเราจะ กูจะสาดินี่เลยอยู่กูนี่นี่เลยอยู่อ่ะที่ว่าเจ้าเนาะกูว่าตีดินเอาเลยคือเนี่ยบ้านมันสูงสูงจังมันไม่จิ๋วแล้วเปล่าฮะไม่จิ๋วแล้ววะอยู่ว่าลูกจีนี่มาเปล่าเลยก็เลี้ยงเราไม่ใช่มาเข้าคุยมีอะไรตัวไม่เห็นเลยแกไม่รู้มีอะไรเข้ามึงแล้วมันดิโอ้เราสูงเนาะเลยตุลูกูได้ว่าเนี่ยจริงๆนี่นี่จ้าเราไปสูงอยู่น่าเลยไปเลยนะไม่ได้อยู่อ่ะน่าเลยไปเลยสุดใจเดียวสิช่วยกันสิอ่ะ แต่งแต่คุณที่น่าเลยไปดูใจช่วยกันสิอ่ะลูกน่าเลยไปดูไม่ยากอู้ยอ่ะฮะที่บอกเลยพอเรียกว่าคุณลุงอุ้ยอุ้ยสองพี่เนี่ยตีกูเรียนออกมาที่ลูกพี่เนี่ยสิโร่เจ้าหน้าที่ว่าตาลีพี่ดาวเจ้าหน้ามันอ๋อเราบอกว่าฮะโอเคขมิ้นอาจจะน่าเลยบุญคุณยังสิเลยบ้าคุยยังรู้จุลีก็ที่เบอร์เลย ที่ว่าตาพี่เดชส่วนใหญ่เนี่ยไอ้เกี่ยวกับที่คุณสิเจ๋อเลยคุณยังหัวกำมาเรียกยี่สิบเก้าจ่อเลยเฮ้ยอ่ะพี่ไปเลยอยู่เลยอ่ะสุดจุดที่จะต้องพี่ตีอะไรพี่ตีอะไรคุณยังพี่เลยมีมาลุยเลยแต่แกเลือดดีอ่ะมาลุยอุบยาคุณยังเส้นใจจีบยาอุ้ยชอบมีบุตรได้เอาเราไปอะไรกี่สามสิบอุ้ยหัวบ่าวใหญ่พี่เดี๋ยวพี่เดี๋ยวหัวลีอ๋อจะลงมาเบี้ยวได้ดอกยาฮะตีบีฮะเฮ้ยมาลุยมาช่วยเรามาลุยอยู่ฮะยาเขมรเ
ไม่รู้ว่ามีอะไรไม่รู้ว่าจะไปกระโดดน้องจะไปเนาะเฮ้ยยังบาเลนเสียดิเจ้าเสียดูเจ้าเสียวะตอนนี้เสียลิสเสียดิตีร้านเห็นพี่หนึ่งมาตีละใช่ป่ะข้อร้ายยังไม่จีบเอาเลยเสียลิสก็เจ้าเสียก็ใจตัวลูกเนาะยี่จีร้านเดียวทำเป็นพี่จีร้านนี่ก็จะในรูยี่นู้นมาเก่าฮะรู้ไม่เสียดิฮะใช่ป่ะเจ้าดูไปว่าอะไรไอ้ย้อนช่วยเราอย่าเสียเราอย่าเดี๋ยวนี่มาเราเลยกูขี้นี่ละ ดูมีมันก็ต้องมีมันก็เนี่ยพี่มาจ้องเสียจะมาตั้งไงจีเนี่ยตู้ลูกมาแบบลูกตั้งมาเนี่ยเสียลูกเช่นนั้นเนี่ยส่งมาเนี่ยช้าสิเป็นเนาะจ้องเสียกูจะมาลูกส่งมาเนี่ยนะเสียลูกเนี่ยมาจ้องเสียสูบอยู่เลยมีเมียอะไรเสียลูกเช่นมาจะมาบอกกูอย่าส่งมาเลยมึงจะมาเสียดนานเนี่ยเบี้ยวเนี่ยกูจะดูมีลูกมันก็ต้องเบี้ยวเนี่ยพี่มาแนนจีเปล่า ไม่ยอมยันจริงหรือเปล่าล่ะยัดเต้าจะได้หรือยัดเต้าจะไม่เต้าจะรู้ว่ามาเต้ากองน้องเต้นจงมีวัยรุ่นเช่นนั้นยังไงเนี่ยพี่บ้าพอลี่สิ่งที่เราไม่รู้หรอกพี่บ้าเจ้าอย่ามาบ้านเลยเจ้ามาใหม่น้องตัวเจ้าบ้าว่าอย่ามารู้อะไรแล้วตัวเล่นอะไรมาบิลลี่เนี่ยเนี่ยแกเต้าบ่พอลี่ยังใจเต้นใจเลยอีมาเวทตัวอีขับบุญนี่มาลี่เต้าจ้าบ่ เอามาเสียลิ้วอะเดี๋ยวมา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 เดี
我也来，你妈溜都路上来，让我说话一回。你妈，你也跟我挨骂呢呢，都是陪我点那活路来着。郭队长，这，听到你妈了？好吧，队长，尊重你妈了吧？好，下次咱们三弟刘娟，我表弟大伯家的。好吧，爷，带点食物来那边，帮俺那边配包，别来我们，走。来。嘿，嘿，你们来着？ 大爷，你光啊，把你当面端嘞，啊！郭大娘。 姑娘，姑娘，你来。啊，江西呀，哦，过年没去，谁多来？给啥钱？谁来多来？谁来没多少包？这一日几多没好包？哦，没有多少不都是来了，没么了？就那马家里许多吧。哪来了？不是蛮多，没家没得物，没有多少来给啥？没嘛里边多少？家里不都蛮多。哦，OK，记住了。我那嘛哦，过年看哪能变了嘛？ 哦，过一挨的时候，这么挨的了不？OK。开门了。老妹说就我这个，你看我，你看我去，咋管不讲些？真的。 江西啊，江西啊，那没好办那边。哦，江西啊，我路江西啊，过来，马路那些。马路嘛，马路，咱们江西嘛，那没去过的。比如今朝旅游嘛，你也是说旅游大片那边的。我嘛边，你马路，来来嘛，来从那些路，来到马路口啊。啊，江江嘛，啥子那江西啊，路没好办那边。啊，来来嘛，来从那，从咱那给啥嘛，没咋。你话那多嘛，那边啥子那边，从咱那给啥的。 你妈那叫人能收呢？你今天收，那真是不行。大伯，那第二天我们得谈的哪里？今晚我这个老外带娘你妈路来考家的。带娘你妈？OK。这弄我带娘你妈路考嘛了？这种目的不是。哦，今晚我姐妹路来考。姐妹。姐妹。妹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 妹
เสียเลยยอมเนี่ยบ้าละโอ้ยยาจีเลยมาเลยบ้าว่าเวียนยังไม่ใช่บ้าอู้เอ้ยไม่ใช่ดาวูเวียนเสียเวียนนี่อะไรกูว่าจีอันนี้ดาบี้อุ้ยแกจังเสียกูยิ่งเลยอยากไปเสียกูยิ่งเนี่ยเป็นนี่แกหรอทำไมเลยได้เสียงอ่ะกูยิ่งทำไมเชื่อไปเลยได้ลาบูเลยเนาะทำไมเลยไม่เอ็นยันเสียวอีบ้าฮ่าฮ่าฮ่าลุงฮ่าตีบ้าเลยฮ่าเนี่ยนี่สิ่งชั่วเลยชั่วตัวเสมอโม่เถอะ เฮ้ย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 
ไม่รู้เรื่องอะไรเช่นนี้ใช่ไหมฮะอารมณ์จีไรปมมาโอ้โหนี่เราเรื่องไม่เอาดูกล้ามมาไม่รู้ไม่เอาขมิ้นเดียวเราไม่ยันไหนก็ไม่ยังถูกจริงหรอกที่เป็นหม่อมไม่รู้ใช่ไหมยูโรเบียวจีนยูโรไม่เอาฮะอะไรไม่เอาเลยไอ้กิซาทุกเบียวยังกูอ่ะเบียเบียยูโรเบียวขมิ้นหายยังไงเจ้าเออจุดนั้นผมรู้มาเลยเบียเอาไป ดังนั้นเสียลีนับเป็นอะไรคลีจังสุนัขเช่นนี้เราจะต้องอายุเขาเบี้ยอีไอเช่นไงจุดไหนอยู่เบี้ยอย่างนี้อย่างนี้อายุนี่เก๋ได้กี่ลากี้เอาจุดนั้นเบี้ยเขาไหมเอ้ยจุดเลยทำไมลีไปเช่นไรเขาไหมโอ้เสียลีจุดทำไมเช็ดดาลีมีรู้เสียเสียลีซาตัวลีมาเลยมาซาเย่เบาเนี่ยมาซาเย่เบาไม่ก้า
Kelir je jangan sampai. Jangan orang kena ni awal siro. No. Kena jangan orang pion mesu kisah pion liya. Pion biawa mesu ali eh. Jitu alam mah jangan orang yang jia zong solo. Si ali dia awal siro. Jitu alam mah pion ni tu mian kisah mian tu mian awal. Si ali pion sih pion ni mian lu. Jangan orang yang jia si ali eh. Dah mac, si ali. Betul mah yang mah pion ni no. Ni musuh jangan orang jual tua tua mah biya. Hey, what are you doing here? I'm going to go to the house. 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 Hey, brother. I'm going to go to the house. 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 Wajin tu nama, cuma dia lalu bocah dah. Dia mah mui, dia mah nebi, dia mah web pejin lah dia ni. Tuh yang ni. Nah, jauh jadi awal ni ni mui faham lagi. Jauh jadi lalu dia lalu malu apa ni? Memang dia lalu dia lalu dia ni yang tido amal, dia pun masih uli dia. Hah? Jangan kau lalu jangan lalu juga, bukan main dia ni. Mana semua jauh jadi ka leher se, memang dia ka emu kisah lalu, emang ni ke lah dia. Oh, ni ni sangat sih. 姚家也变了，他又家家就多，他多也多。伢某处路线没嘛一个，电台表，可里个啥家伙，别样的玩的，不买没事啊哩，不老表是啊讲的嘞。你怎么？俺老不买来办的这家里啊，俺们老古路的表来讲啊哩。表来没是吧？表来不讲呀，是的，家里。伊家里也跟着嘛不表来没路的啊，等你咯，要来的呀。哎，路要来别个呀，叫那路要来。 差别表里了，别别。
你看，你那么彪吧，彪吧，不都彪吗？都彪你家，你那里不彪的，你家不会要来对的嘛？哎，对，哦，我的看你那里鞋，你要穿吗？哎，好，哎，你不彪了，你我们那个谁多啊？谁多啊？你那鞋不彪，三脚的，俺都铺盖呀的。我这个，三脚的，你那里，俺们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 那里，俺
โอ้ยหลอกเฮ้ยแกรู้ซึนน่ะมั้ยอ่ะไม่รู้เลยอ่ะอ่าโตยัวเอาย่องน่ะโบ่ดอดิเอ้ยเหรออ๋อไอ้โบ่ดอดเตียท่ายนี่ตอนนั้นเลวบ่เปลี่ยนน่ะตั๋วดาเปียเฮาเด้แม่งป้าแจ้เนี่ยมาท่ายนี่น่ะงารู้จีเนี่ยเนี่ยตะพี่ๆเนี่ยหยอดตั๋วดาตะเกเฮาหลุละนูอ่ะเลยอ่างารู้เนี่ยเอาเลยบ่ตีนอีรู้บ่มีเลยเด้เนี่ยแหละโอเคโอเคอะงาตีนอีรู้ตามไปมานี่มีโตตีนอีรู้ตามไปอยู่เนาะงาก็ว่าเลยป้าเปล่
ချုပ်ဒီရွာကိုရောက်လာတာအထက်အမိန်နဲ့ရောက်လာတာအခုလဲချုပ်အထက်အမိန်နဲ့ခยีဆက်ရအောင်မယ်ချုပ်ခยีမဆက်ခင်မှာကျုပ်ရဲ့အာယုံထဲမှာဒီရွာလေးဟာမိုးကြီးမယ်ကြီးကြီးမယ်တရွာလုံးကြီးတွေမြုပ်ပြီးအတိဒုက္ခရောက်မယ်လို့ကျုပ်ရဲ့အာယုံထဲမှာမြင်နေတယ်ဒါပေမဲ့ဘာမှမပြောပါနဲ့ဘာမှမပြောပါနဲ့ကျုပ်ရောက်လာတာဒီရွာလေးကိုကဲတင်တင်လွန်းလွန်းကျုပ်ရောက်လာတာကျုပ်ရေရာပြီးခဲ့မယ်ကျုပ်ပေးတဲ့ရေရာလေးကိုတော့ခမားတို့ခမားတို့ခမားတို့ယုံယုံကြည်ကြည်လောက်ကြအေးမယုံကြည်လို့ရတော့ဟာဒီရွာတရွာလုံးရေမြုပ်ပြီးတရွာလုံးသေကုန်လိမ့်မယ်လို့ဒါ ਈ မဲ့မောင်ပူပါနဲ့ဘာမှမပူကြဘူးကျုပ်ပေးမဲ့ရေရီယာကမခက်ပါဘူးဒီရွာမှာရှိတဲ့ယောက်ျားတွေအလုတ်ကိုမိန်းကလေးတွေကလုတ်ပါမိန်းကလေးတွေလုတ်ရမယ်အလုတ်ကိုယောက်ျားတွေကဝင်လုတ်ပါအဲ့ဒါကျုပ်ပေးခဲ့တဲ့ရေရီယာပဲအေးကျုပ်ပေးခဲ့တဲ့ရေရီယာကိုမယုံကြည်ပဲတယောက်ယောက်ကဖောက်ဖျက်လို့ရတော့ဒီရွာရေကြီးပြီးတော့တရွာလုံးနစ်မြောက်သွားမယ်ကျုပ်ပြောတဲ့ရေရရာကိုယုံယုံကြည်ကြည်လုတ်ကြပါကျုပ်ဒါပဲမှားခြင်းတယ်ဒါဆိုခင်ဗျားရွာလူရအဲ့လူပြောခဲ့တဲ့အတိုင်းရေရရာချီခဲ့လို့ဒီရွာလေးကကုရိပါအနေမှာမကြောက်ရောက်တာလို့ယုံနေကြတာပေါ့ဟုတ်လားဟုတ်တယ်ဆရာလေးရရွာခေါင်းလုံးတော့ရွာမှာရှိတဲ့လူတွေရဲ့အတူရပါခေါင်းလူဖြစ်သွားတာဗျာဘိုးရင်းကတော့နှစ်တိုင်းရှိနေကြပဲဆရာလေးအကျင့်နေပြင်မဲ့လှုပ်လိုက်အဲမိုးလေးညူလာလိုက်ကြောက်လန့်ပြီးရေရရာခြေဖို့လှုပ်လိုက်အဲ့ဒါနဲ့ပဲတန်ကြာကလဲနေရောပဲဆရာလေးမင်းရောဟာကြပြီဆရာခင်ဗျားတို့ရွာนี่หน้าช่องนั้นมาชื่อยัวแล้วหมดเค้ายัวเนี่ยอนีซงสุดเลยเม็ดก็ออกมาเลย2หมันแล้วกว่าไอ้หลูต้อได้ต่อในมาชื่อฮอดิยัวนี่ดูอ่ะยีจี้โดปิ๊ดซี้ต่อมั้ยสุดอ่ะผิดไหนเค้ายัวยุ่งน่ะเค้ายัวเล็ดขัดฮะเสียเลยเนาะไอ้หลูหาโหลเสียลีกูหยั่นตั้วเปียวอย่างเลยบดุมายุ่งมาหมดจนเปียวรู้ชื่อเลยสก้าจองซ้องออกหน้าช่องอย่ามาหมดเสียลีတော်တူတောင်ကားဆိုယူသားကြပါဘူးဒါပေမဲ့အဲ့ဒီယူသားတဲ့အဆင့်ကိုကျော်သွားတယ်ယူအားတဲ့အဆင့်ကိုကျော်သွားတယ်ယူသားတဲ့လူကြီးရတယ်သူများပြောတဲ့စကားကိုအဲ့ဒီလူမျိုးဘယ်လိုလဲမခံဘူးသူတို့ကစဉ်းစားဆင်ခြင်နိုင်ကရှိကြတယ်အေးယူအားတဲ့အဆင့်ကိုရောက်သွားတဲ့သူတွေကတော့အဲ့ဒီလူနဲ့လက်ခံလိုက်ကြတယ်ချို့ယူသားခုချင်းနဲ့ယောက်ျားကြီးကသူတို့လိုအပ်မဲ့အလုပ်ကိုမိန်းမကြီးကလှုပ်လိုက်လို့ကြင်နဲ့နေကြတယ်
哦，没嘛有几遍了嘞，我这车给啥的，用不用今天留下了，都留来今天的家了，家还有娃娃别领了，家里。嗯。哎呀，他家有家嘛哩？过路的皮鞭呢？他家有。哦，家里困难你当是不？家里困难你。困难你是不？困难你是不？家里。哦。 你不嘞？第一啊，刘瑞，可能你弄有事来是干的苦，今朝路江西啊，得拉你老人偏也没事了咯。嗯，江西啊，路过江西啊，路家地巴的西啊里耶，西啊里路啊，轻工变多啊，没路的吧？西啊里变多耶，那江西啊，第二要拉没，啥事的没？今朝路哪里吧嘞，西啊里耶？ 小李，今朝多少米？小李，多少？啥子？哎，不，我是来录，可不嘛，是看下地的。第五小李，今朝来下来都是要来嘛，对五手比较变了价了呗。喏，小李把路糊了，忘了不？第几米几？今朝是多少里？今朝困觉了，小李。 这，啊，江西啊嘞，不是江西啊，这边啊，这多大一回事啊？江西啊嘞，比较嘛，现在叫我那个龙来着了，搞龙没嘛嘞？哦，不够呀！现在这个来看来，这把我的苦了，看你二舅啊，这把你都管，三姐你说，剩下都没有了，喏，对吧？这把我说的，哎，龙江的龙没有，你记得。 这长大个了，这又还是不生，那江西啊，这马路要嘛呢？这马路要怎么玩？啊，对嘛，没有，这把我说的，过路都是二路随便弄的呀，喏，主要就是过点心里边，过二路来有几条，你也得，哎，这把我。啊，这马路是娃了，不老往边了，边边江西也不边嘛，江西也不出名街，江西也不我晓。对吧，我讲，这哪里？这要就是那个单，主要都是你在家边边个便利啊，就像别人买的东西。这个是便利什么呀？ 杨老啊，都还没读书呢，比他吧，张三哎，有没有两两斤咱妈的？我咋都要弄个第二批多没呢？还没张三伢子是第二个嘛，他的李三木啊，咯，三姐妹们批不咯？给啥的苦，对啥么地位呢？张三还没两两斤咱妈的，今晚我来多了没？啊，我刚买的青菜，老家的。 你要都苗歪了，比较接怕老去哪哦。嘿，你那都要过呀，漂亮。他都要那边的哈。啊，他当不个歪呢，苗不个歪，我不要了。嘿，你奶奶说的，我来没得别的呢。比如我接过来，接怕的接买的，把我送俺家家门修去。好嘞。你接过表，你又表俺妈没得。嘿，接过表，俺来接呗，接过来俺们嘿。嘿，你啥？你不要，你不要俺妈没得。嘿，你过来奶奶说的没得呢，今天你那个拿多少钱差不啦？ 哎，也没小买啦，没买的呢。没啦，没嘞，没啦，没嘞，那个拿多少钱不啦？没嘞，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 那个还没差哩，这钱没差，到底是六斤差。两嘞，两嘞，两嘞。哎，别动！哎。
哎呀，我这个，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 
เสียลิเสียลิเป็นยังบ่ผิดล่ะเสียลิเสียลิที่จองบ่ท้องล่ะเสียลิบ่บ่หลีไปจองบ่ท้องมาล่ะเปียจนเสียลิสิจองบ่หลบ่ผิดล่ะบ่หลีจนหนูมาจนหนูมาหลีจนหนูมาหลีเฮ้ยจิเมบ่ผิดล่ะบ่ผิดล่ะเจ้าไว้มาเย็นพี่หนูเลยเสียลิเจ้าไว้มาอื้อเปียเปียตรุหูญีโกนี่สกาเนี่ยล่ะนี่มาบ่สกาเนี่ยเลยบ่อู้เสียลิโหไม่มาทําไมแหลมเปียหลุตัวย้ายถลักดาเด้ชิเมียเด้เปีย โหอะไรเปลี่ยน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 เลยปีนี่ก็ไอ้เจ้าเนี่ยฮะบ่เลยบ่กูก็ได้จนเปลี่ยนดิโหเปลี่ยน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 สิกะเมียๆก็เลยบ่เปลี่ยนเปลี่ยนมันรู้อยู่แล้วบ่เปียงาดิบ่ได้จนบ่ติดกูมันยิไม่อุบมาเลยมาเลยโหไม่มาก็กางกวยไปยิไม่เอาตะจี้ยอกนี่เสียลิอ่ะโหก็เปลี่ยนดอดิบ่เปียตะจี้ยอกนี่ซื้อเลยดาตึกเปลี่ยนมาสิกะโหตะจี้อ่ะดิเกษาโหกางๆไกลๆนี่มาเลยเปียกางๆไกลๆ
ไปเลยไอ้ดอกนี่งานนี้เอาดีๆเอาไปเลยไม่ได้หรอกอ่ะไอ้เราก็ไม่ได้ไอ้ดอกมาเลยเนี่ยมาเป้าเด้อล่ะกูนี่ต้องได้เอาไปมาตาเดียวแล้วพี่ก็จะช่วยมั้ยงานนี้ตะดีโหเจตะลงมาพี่ต้องมาพี่บาพี่อ่ะอะไรต้องคนเนี่ยจะจุกกันมั้ยไอ้บอกก็เดี๋ยวเนี่ยก็เล่นน่ะบ่รู้เนี่ยมาเลยเสียแล้วมาจับตีมีสิล้างงูเนี่ยพี่อ่ะใส่เนี่ยอย่าได้มา ไม่มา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 ไม่
ตั้งแต่เสียตุ๊ตะไปแล้วจ้ะงารู้เนี่ยอกงลงกั๊กๆกวนเนี่ยมาเปล่าๆไล่เลยอ่ะตุ๊ยอ่ะไม่เปล่าเนี่ยมาพี่มาพี่มาชัวร์มาเนี่ยอย่าเอาเลยเพ่ยไอ้ดิเจ็ดๆดิตั้งแต่มันพี่ปิ๊อสงอย่างงาลุกไปท่าแหละอะกูดูตรงมาสั่นปะอยู่ดิล่ะเนี่ยอ่ะไล่เนี่ยตีได้ยงบ่บ่พี่รู้ตั้วเยอะล่ะ ที่อะไรจะได้บ้านชูมาพันคงนั้นก็ทานเนี่ยมาหมดอ่ะยานั้นเนี่ยมาเพียงมาบ่ถ้ามาชูมามาบ่ต้องมาเนี่ยรู้เนี่ยต้องมานั่นดิเออไม่บ่ได้ต้องมาเลยต้องมาเลยรู้ป่ะนี่เรื่องจริงๆต้องมาเลยอาจารย์เนี่ยก็ดีไปสิลูกงานนี่ลูกก็ดีไปอ่ะบ่ละมีหาพี่ไอ้นี่เนาะนี่ลูกกูดีกิจการเนี่ยไปลูกคุโลได้หว่ามาทําไมนั้นเนี่ยดูดิย้ายเส้นเนี่ยจะกิจการเนี่ยตู้ละเลยมั้ยไอ้เนาะนี่ลูกไม่ลောက်ตาลောက်เผียว คนเนี่ยดิดิไถ่ทุกข์ขึ้นมาจ้ะล่ะดิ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 ด
ညီမလေးညီမလေးညီမလေးပါစားကြည့်နဲ့ညီမလေးပါစားကြည့်ဆရာလေးလည်းခေါ်လာတယ်အကိုကြီးဆရာလေးခေါ်လာတယ်ဆရာလေးကလေညီမလေးအတွက်အားလုံးအစီအပြောင်လုပ်ပေးပါလိမ့်မယ်ညီမလေးရဲ့ဟဲ့ဟဲ့ငါတော့မိန်းမတွေကိုလည်းပြောပြောပြောဆရာလေးဆရာလေးကျွန်တော်မိန်းမတွေကိုလည်းအားမခံပြောလို့ဆရာလေးဟုတ်ကဲ့။ဒီဒီကိစ္စလေးသူကြီးတောင်းရှိတဲ့အတိုင်းလုပ်ရဆိုတာကျွန်တော်နားလည်ပါရှင်။ပြီးတော့ဒီကိစ္စကိုသူကြီးကြိုက်တယ်လို့ဆုံးဖြတ်လို့ရတယ်ဆိုတာလည်းကျွန်တော်နားလည်ပါရှင်။ဟုတ်ပါဘူး။ဒါပေမဲ့ကျွန်တော်ကတော့လေမိဘကတောင်းသမီးကိုစုံမတဲ့ပုံစံမျိုးနဲ့ပဲစုံမစေချင်ပါတယ်။
ခုခံနေရတဲ့ဘက်ကလည်းကိုယ့်ဘက်ကဒီကြီးဖမ်းတာကလည်းကိုယ့်ဘက်သားပဲဒီကြီးရဖြစ်နေခွန့်ပြီးလိုက်ပါကြီးရတော့ကြာဟိုသူတို့ကမကြည်နဲ့လို့ဆိုပြီးတော့ကိုယ့်ဘက်ကိုရန်ညှုပ်ဖွဲ့တာတို့ဟိုဒီကြီးကိုအရွက်တိုင်ပြီးတော့မဟုတ်တိုင်လျှောက်လို့လို့ရှင်ပို့ပြီးရှုပ်ကုန်ပဲဒီကြီးရနော်ခွန့်လို့ပြလိုက်ပါကျွန်တော်ကိုလို့ချပါလေဆရာလေးရကိုယ့်ဘက်ကမကြည်နဲ့လို့ရှင်တို့တော့ဘယ်လိုလုပ်ဖြေရှင်းမလဲဆရာလေးတော်တော်ကြီးပဲကိုယ့်ဘက်ကအရေးခံရတဲ့ကောင်မလေးရသူမပြောကျွန်တော်ရအောင်တောင်းမှခင်ဗျလူရယ်လေကျွန်တော်ရဲစခန်းထိသွားပြီးတော့ကိုကျော်အမနဲ့လုခဲ့မယ်လေတကြီးရယ်နော်သူတို့လည်းခုနပြေးလိုက်ပါကြီးရယ်ကျွန်တော်လည်းကျွန်တော်မိမတွေပြောရပါမယ်ဆရာလေးမိမမလုံနဲ့နော်နောက်လိမ်ပါဟောမလေးနောက်တစ်ခါဒါမျိုးရန်ဖြစ်တာမျိုးငါလုံးဝမကြားရင်ဘူးနော်ရဲရဲတောက်တာတွေဖဲရတာတွေကျက်တဲ့တာတွေလုံးဝမလုံနဲ့တို့တကြီးရယ်တနာလို့ခုနလို့ပြေးထားတာကျွန်တော်ကြားတယ်နော်ဆရာလေးမျက်နှာနဲ့မလို့ငါကြီးတို့ခုနလို့ပြေးလိုက်တာဒါပဲရမေရမေညို့ငါအတန်တန်ပြောထားတယ်ကြေတနာမရှာပါနဲ့ရံမဖြစ်ပါနဲ့ဆိုတာကြက်တိုက်တာတော့ငါပြောလို့မရလို့လက်ပိုက်ပြီးကြည့်နေတာဟဲ့အခုကြည့်လားညမကထိတ်ထုတ်ခတ်ခဲရတယ်အကိုကလိုက်ထုံးရတယ်ဘလောက်ချက်ဖို့ကောင်းလဲကိုကြီးရတယ်ရတဲ့ကကိုကနဲ့ကိစ္စမှာမဟုတ်တာအခုတော့ကိုကြီးလိုက်ထုံးပေးတော့ဘယ်သူတောင်းမှမပြောရဘူးဟဲ့မကြည့်ရငါကြောင်းမယ်လို့မဟုတ်ဘူးဆရာလေးရောဆရာလေးမျက်နှာထဲလွတ်ပေးလိုက်တာဟာညာဘုရားကြောင့်လေဒါကျွန်တော်အားနာတယ်မလို့ပါဘူးကျွန်တော်တက်နေတော့ကျွန်တော်ပြင်ပြရပြီးတော့ကျွန်တော်ဒီမှာနေရတယ်ယူရသားပြည့်ပြီးတော့ဒီပြည့်ပြရအားနာတယ်နော်ဒီလူတင်လာတာတောင်းဆိုတယ်ဘုလိုတကယ်ကြည့်လို့တင်လာကဒီကဒီခါကျတော့ကျွန်တော်ကခုလမှာမဟုတ်ဘူးဒီကောင်ကခဏရအောင်ခတ်ထားလိုက်တင်ချစမ်းသားကြီးဒီကနေ့ဖြစ်လာကြအကြောင်းကိုမရှိဘူးနော်ဟုတ်တယ်အဲ့ကောင်မှထမင်းလာရတာပဲဒီမေဒီတိုင်းကြည့်နေလိုက်ရေခုလို့ဖြစ်လာမှာပဲလေလေဟုတ်ကဲ့ဒီမေဘာတိချုပ်ပြောနေရလဲလေကျွန်တော်ပြောအဲ့ဒါတော့မဟုတ်ဘူးကြကျွန်တော်ပြောရရှင်မေတို့တီွာလို့သဘောမကျတာတွေလုပ်နေလို့အခုလိုသဘောမကျတဲ့ပြဿနာတွေဖြစ်ကုန်တာကျွန်တော်ပြောလက်ခံလက်ခံရတာတသက်လိုက်နာရတာတသက်ပါကြောင်းဆရာခတ်တာပဲဆရာလေးတီွာလုံးကအသားကျနေပြီยาลีပြောလဲဘသူမှလိုက်လက်ခံမှာမဟုတ်ဘူးလေမသိဘူးရကျွန်တော်ခင်ဗျားပြောပြခင်ဗျားကြောက်တုံးတုံးကဘူးထုတယ်ဆိုရင်လုံးဝမှားမခံမှားတော့ပြင်ပြင်းလုံးမရတော့ဒီကြပြင်မယ်ခင်ဗျားပြောင်းတုံးတုံးကဘူးထုမယ်ဆိုရင်တော့ကြိုက်တလို့မှားလို့ရတယ်ပြန်ပြင်းလို့လည်းရတယ်ပြင်းရလို့ခင်ဗျားရွာလူဖြစ်နေရပြဿနာကြောက်တုံးအဆင့်ကိုမရောက်သေးပါဘူးလားပြောင်းတုံးအဆင့်မရှိကိုညောင်အဖြေမရှိတာမဟုတ်ဘူးခင်ဗျားတို့အဖြေကိုရှာမလို့ဒီကဆောဆောနားလိုက်တာတောင်းလိုက်မလားဆရာတော်ကြောင့်တော့ငွေကြနေပြီကိုညောင်ဟိုသူ့ကိုအကြီးရတယ်ဆူထားတယ်ထိတ်တုံးလဲအခက်ခံရတယ်ဆိုတော့ပြန်နေတော့ပြီခင်ဗျားအရင်ရင်ဆက်ဆူနေတော့ဗျာနော်တော့လို့ပါမယ်လားအမမရုံးနေရပါလေ။ညာကြီးချေပြီးတော့ဘာဖြစ်လို့ရံပြည့်နေကြတာ။ဟဲ့။ဟို
တယ်ရွာထဲမှာဟဲ့ကင်းလည်းလို့အေးချင်းများရှိမှမတဲ့ပူညာပူညာဆိုစီကလည်းဆိုနင်တော့ယူရဲလာနေလိုက်ကြလားအာအေးမလားအေးသမီးကပါလာရင်သမီးအရိုက်ခံရတာလေကြီးရဲ့အေးနေကအရိုက်ခံတာရိုက်တာသူရွက်ရိုက်နေတာတင်းကြီးလားနင့်အမေကိုပြောပြီးတော့တ냐တော့ထုတ်ထားမှရမယ်ဟာမဖြစ်ဘူးလိုက်ရှင်ဦးအေးရောက်လာလိုက်ကြလားကျမေကဲလာအလုတ်ကပဲကြောင်းစရာဘယ်တော့မလဲမာခရီးတော်နေမကောင်းလို့လာကြည့်ရပေးကျွန်တော်တည်ပြီးမလုတ်ပါနဲ့ကြောင်းစရာရအားနာစရာတတူရှင်မြေဒီပစ္စည်းအားလုံးတည်ပြီးတော့အေးထီးရောင်ပြန်မှာပေါ့ဟုတ်လားမတည်နိုင်နဲ့တည်ရမှာပဲအဲကြောင့်ပြောတော့ကျွန်တော်တည်ပြီးမယ်လို့ကျမရတယ်ပေးအားမနာနဲ့ကျေးဇူးတင်ပါတယ်လို့ပြောပါနဲ့ဗျာလူတွေကလေကျေးဇူးတင်နေဆိုတဲ့စကားကိုအရင်အလွယ်သုံးကြတာမနောကျေးဇူးတင်နေဆိုတဲ့စကားလေကိုယ့်ရဲ့နေရာနေလိုက်လိုက်လေလေကျေးဇူးတင်ပါတယ်လို့ပြောချင်လာတော့ကို့အကူအညီပေးတဲ့လူမျိုးကမပြောတဲ့စကားဗျာပစံကြွတင်ဆက်ရတယ်လေကျေးဇူးကြွတင်ဆက်ရခက်တယ်တော့ရှင်မင်းပြီးတော့ဒါလေးတည်ပြီးရတော့ကျွန်တော်ပန်းမကြည့်ပါဘူးဗျာကျောင်းဆရာလည်းရှင်မရစိတ်မပါတဲ့ဥစ္စာဟန်ဆောင်မှုတော့မပြောတတ်ပါဘူးပြီးတော့လိမ်နေမလိမ်တတ်ဘူးရှင်မင်းစကားတည်ကြလားတိချာပေါ့ရင်မေလည်းမဟုတ်ဘူးရင်မေတို့ရွာလူတွေအကုန်လုံးဟန်မဆောင်တတ်ဘူးစိတ်ထဲရှိတဲ့အတိုင်းပဲလုပ်တာဟုတ်ဒါဆိုရင်ရင်မေတို့ရွာမင်းကြီးရက်တော့နေတာဖဲရိုက်ကြတာကြက်တွေတိုက်ကြတာနောက်ပြီးတော့မင်းကြီးတံမဲနဲ့ယောက်ျားလေးတွေကိုကြီးစားစကားပြောကြတာဒါတွေအားလုံးကစိတ်ထဲကပါလို့လုပ်နေတာပေါ့ဟုတ်လားရင်မေကျွန်တော်မေ့တာဖြေဦးမယ်မှန်ပြောရရင်တော့တစ်ခါလေးကြရင်လည်းမင်းကြီးကမင်းကြီးလို့ကိုလုတ်တက်မယ်လို့ထင်တယ်ဒါမဲ့ပဝင်းညင်စွာရှိသေးရဲ့လေดูสรปังวัญเจนตะหาสาระဖြစ်အောင်နေရမယ်ဆိုတော့နားလိုက်ပါတယ်ဒါပေမဲ့အဲ့ဒါလေဗျာပังวัญเจนမှန်နေတော့တမျိုးပေါ့ခုဟာပังวัญเจนတခုလုံးမှားနေတော့ကိုကလိုက်မှားနေရမယ်သဘောမျိုးကြီးဒါတော့အိဗယ်မရှိသေးဘူးထင်တယ်ဗျာကျွန်တော်လေးဒီရွာလူတွေအားလုံးကိုပုံမှန်တိုင်းဖြစ်အောင်ပြန်ပြီးတော့ပြင်ပြီးကျင်တယ်ကျွန်တော်အကြောင်းဆရာဆိုတော့စကားကိုအကြောင်းဆရာလိုပဲပြောတတ်တယ်ကျွန်တော်ရဲ့တပည့်တွေမှားနေတော့မြင်ကျွန်တော်ပြင်ပေးရမယ့်တာဝန်ရှိတယ်ကျွန်တော်ပြင်ပေးခြင်းတယ်အဲအဲ့လိုပဲကျွန်တော်ပါဝင်ခြင်းရလူတွေမှားနေတော့မြင်လဲကျွန်တော်ပြင်ပေးရမှာပဲရှင်မေတို့ဟောဒီယွာလေးတူယွာလုံးမှာရှိရလူတွေအားလုံးပုံမှန်တိုင်းဖြစ်သွားအောင်ကျွန်တော်ပြုပြင်ပေးနိုင်လိမ့်မယ်လို့ယုံကြည်ကြဗျာကျောင်းဆရာရှင်မေတို့ယွာလေးပေါ်မှာတန်အောင်စင်ရှိတာရှင်မေဝမ်းသာပါတယ်ဒီယွာလေးကိုတန်အောင်စင်ရှိရဆိုတာဒီယွာမှာရှိရတယောက်ယောက်ကြောင့်မဖြစ်နိုင်ဘူးလားကိုယူပြောလားကိုထားပါတော့ကိုတန်ကျောင်းကလည်းခင်မှုကောင်းပါလေကျွန်တော်သူ့ကိုခင်ပါလေရှင်ဒီရွာလေးကိုကျွန်တော်ပုံမှန်တိုင်းဖြစ်အောင်ပြန်ပြီးတော့ပြုပြင်ပေးနိုင်မယ်ဆိုရင်လေရှင်မေမေးကိလိုမျိုးပြန်ပြီးနေမယ်လို့ကျွန်တော်ခရီးပေးပါလားရှင်မေတို့အိမ်နားရောက်နေပြီတွားရအောင်ဟဲ့ဆရာလေးဆရာလေးကောင်ကဒီအချိန်ဘာလဲလောက်တာလဲဟိုအကြီးကိုတွေးချင်လို့ပေါ့အကြီးလေအော်ဆရာဒီတွေ့တော့မှပြဿနာတက်နေပါအောင်မဆရာလေးရဲ့ဒီကအမိုင်းမောင်ကြည်ထိုးထိုးခွေးစားစားလောက်တက်တက်ဖြစ်ထားလိုက်စမ်းပါကျွန်တော်တကြီးကိုပြောပြရပါပြီတကြီးကလည်းအဲ့အတိုင်းပဲပြောတယ်အဲ့ဒီအမိုင်းမောင်ကိုမိမသားမင်းသွားတွေးရဲ့ဘလို့ဖြစ်ရတာလဲအကြီးရဲ့ဘလို့ဖြစ်ရမှာလဲဆရာလေးရဲ့ကိုမေတ္တာရှိလို့စာပေးထားတဲ့လူရဲ့အရှင်ရှောက်ပြန်တမ်းပြီးခြေဝမ်းအောင်လောက်တယ်လို့ပဲပြောပြောအပြိုလဲလို့ပဲပြောပြောတုံနဲ့ပါဆိုင်လေအကြီးတောက်တဲ့မျှော်ချင်တာပေါ့အဲ့ဒါ तू ကလာပြီးရမ်းဆောင်လေလေဘယ်ရမလဲအကြီးပဲပွဲချမ်းလိုက်တာပေါ့ကျွန်တော်အတွက်နဲ့အကြီးတို့မိမချင်းရံဖြစ်ကြတာကိုကျွန်တော်မကြိုက်ပါနဲ့ကျွန်တော်အတွက်ကြောင့်လေအကြီးဒုက္ခရောက်နေမှာကိုတွေးပြီးတော့မနေနိုင်လို့မနဲ့မူလန်းပြီးမဆောင်မနဲ့လေ
ยาเรนี่ถั่วละเกะอ่ะโอ้มงูโอ้มงูบ้านเนี่ยอีเยโอ้ตะจี้อ่ะเลยโอ้เสิบดีตั้วลงสิไถ่ต้วนเนี่ยลุบไปมาบ่ไอ้ยะวันตาเองแลงูวันนี้แลงูเสียเลยดาอายุอภิไปไล่ตาละเองอ๋อไอ้ยะเลยโอ้ไอ้เจ้านี่เปียวบ่เฉยอายชื่อบาดิโอ้อะคูลอๆเสียเลยเนี่ยเพ่ ไอ้ยี่เดียวเดี๋ยวมองเนี่ยมาดุข้าย่องนี่มาสู้ลูกเสียลีลาตุ่ยดาบ่เสียลีเสียลีกูหวังแค่ไอ้ยี่ไถ่ต้วมาลุดแดนนี่จ่ายเลยไอ้ยี่อคูเป้บ่ล่ะยังไอ้ยี่เลยโลจินลูกอ่าไอ้ยี่อ่ะเลยอคูโลโลเสียไอ้ไถ่ต้วมาลุกกูอี้จี้เลยอคูโลอชูมะจะปู่มะจะปั้นมะจะผิดนี่ดาเลยอ่ะดูเดียวเลยสกาโหเตียวลงอ่ะยုံนี่โลผิดตัวอ่ะ หมอเลยเฉียงๆใจเนาะผมมาได้เปียเพ็ดตัวมาอาจารย์ส่วนเนาะคราวเราจะดีไซน์เสร็จไปแล้วไปจริงๆไม่ย่าหรอกจ้าลงเสียงดีกว่าเลยอ่ะก้องเนี่ยยัวเลยอ่ะอารมณ์ไว้เป๋ทาเลยเป๋กันยัวเลยผิดตัวเลยคราวเราจะรู้ว่า ဒီဟာလေးမှနေပြီးတော့ဒီဟာခလေးကိုစာသင်ပေးတဲ့ကျောင်းဆရာလေးဒီဟာနဲ့ပတ်သက်တဲ့ကိစ္စကြီးအားလုံးကျွန်တော်တို့မတောင်းရှိဘူးဒီဟာလေးကိုအမှန်တိုင်းပြန်ပြီးတော့ဖြစ်လာပုံမှန်တိုင်းပြန်ပြီးအားလုံးလေပတ်နိုင်အောင်ကျွန်တော်တို့ကူညီပေးရမယ်ဟုတ်လားရှက်ဟောခင်ဗျကျွန်တော်ပြောတော့ကြားရလားဗျာစကားပြန်နေမရောဘာဖြစ်နေလဲဟိုစိတ်တရားဒင်းစီရောက်သွားလို့ပါဟမ် ဟိုတင်းစီကိုရောက်သွားလို့ပါဟုတ်ညမော်ပြီးတဲ့မှာလေတင်းတယောက်ဟိုချင်းနေပါလေညကိုက်နေပြီလားမသိဘူးဟိုပြီးတော့ဒီလောက်ထိတ်တုံးခက်ခံတာတော့မှဟိုလင်းတော့လိုက်ချင်လို့ပြောချရတယ်ဗျာဟဲ့လို့ခင်ဗျာဘာကြီးလားလဲဗျကျောက်အတီးပြောနေပြီပါလေခင်ဗျာအတီးပြောတာပြီးပါလေခင်ဗျာစိတ်ပူနေဆိုတော့ပြီးပါလေဗျာဆရာသမားလည်းဒီဖြည်းဖြည်းနဲ့ဒီကစားတော့ပန်းဖြစ်နေပြီနော် ခင်ဗျားအခုဖြစ်တဲ့ပုံစံကြီးရတာဘာနဲ့တူလဲဆိုတော့ကြောက်ကြလို့လည်းအထုတ်ကြရနေလို့အင်းရမလားတော့ကပွားနေတယ်တူးနေတယ်ဗျဟုတ်ဒီရောအဲ့လိုပြောင်းပြန်ဖြစ်နေလို့တော့ဗောဟိုပုံမှန်တိုင်းသာဖြစ်ကြည့်ပါလားတင်းနဲ့ကျွန်တော်နဲ့ရေးစားဖြစ်နေလောက်ပြီကျွန်တော်အဲ့လိုပြောအဲ့ကြောင့်ဒီရောလေးပုံမှန်ပြန်မဖြစ်ဖို့အတွက်ခင်ဗျားတို့ကျွန်တော်တို့မှာတာဝန်ရှိတယ်လို့ပြောတာခင်ဗျား
ခင်ဗျာဘာပြောလိုက်တာဟုတ်တယ်ဒီလားဒီမှာခင်ဗျားတို့ကာယကံရှင်တော်မပြောလို့မရသေးတဲ့စကားကိုတခြားလူကမပြောပြချင်ဘူးအဲ့မှာတင်းနေရှိချင်မှာတော့ကာယကံရှင်ပြောခွင့်ရလိမ့်မယ်ကလေးစားအမတ်ကြီးအောင်မချစ်လိုက်ဘာသွားချင်မှာကလေးစားအမတ်ကြီးအောင်ဟဲ့ဟုတ်ပါခင်ဗျာထဲ့ရင်မေးနင်လည်းလည်းမသွားဘူးလားนี่บาทายซินซ่าเนี่ยหรอแพ้ไม่ตั้วขึ้นมาอูกูยาอ๋อเนี่ยแพ้ไว้ตั้วไม่รู้ล่ะฮะแจ้ไว้ตั้วไม่รู้ล่ะทะเยไว้ตั้วไม่รู้ล่ะงาเบโหไล่ทั่วออกมาตรงยิมิเนี่ยไอ้เนี่ยเนี่ยไม่ตั้วขึ้นหรอกมันซ้าเล่ลุกได้ลุกตัวไม่ลุกขึ้นหรอกกูยิมิยิมาลินี่ตะเกียบเปียวเนี่ยล่ะฮะตะเกียบเปียวเนี่ยบ่กูยิมาลิแพ้แล้วไม่ไหวขึ้นหรอกแจ้แล้วไม่ไต่ขึ้นหรอกไอ้แม่มาเนี่ยแหละอย่าไว้มาไล่ไปไม่ทันจนเนาะตีจ๋าเอ้ยล่ะฮะฮะอย่างนู้นอ่ะเนมแม่ดีอลุจิใจ้เลยซูเมงคลีเนี่ยယောက်ျားလေးเนี่ยดันดูอခွင့်ย้ายอ่ะมั้ยซูอย่างนู้นก็တော့ဟုတ်တာဗောအခုယောက်ျားလေးလို့မနေจนတော့ဘူးเมงคลีอ่ะเมงคลีလို့ပဲနေတက်နေလို့ညီမလေးထင်တယ်ညီမလေးเมงคลีလို့ပဲနေจนဝမ်းသာလိုက်တာဟာဝမ်းသာလိုက်တာအဲ့ဒီဟာလေးကိုလေငါအရင်တော့မတက်တာလို့ဆိုတာခွင့်ပြုထားတာယင်မေရဲ့เนา
你爸妈老是养不老，哎妈别谈啥，这样那我公老爸没人没。阿叔你妈来新疆没哩？过一年来大不？哎，那啥都没要，那啥都没要，喏。门口里啊，门口里溜溜，姚家里啊，姚家里溜溜溜些的。阿路啊，阿路表家嘛不？看啥呗？姚家里路来没内景，门口里路来内路没样的，不如路往嘛嘞？啊，阿弟弟，阿弟弟，这别的哪有，比来奥偏心病的蛮多，蛮多是吧？阿弟弟，阿弟弟，阿弟弟。六十两六啊，表那点六一啊，八将没表那表呢，刚到表那精神，看到就是就是我蛮好的，就是这条对，都是说不偏心什么什么，还蛮酷看的呀。哎，不少，不然你少一不如先买不得便宜啊！哦，他说了些，看明嘛，这边的那等你的幺二六，表面来那边批的古罗心里不听的。小弟这边，给啥来嘛？酒店也是有，酒店也批的吧？哎，别的那也闹嘛嘞，酒店的苦也是有些没。看明就弄那来的嘛，姑娘娘表都，这都老对比你不对啊。好吧，好吧，好吧，好吧。看明天表了好，今儿过不地了，好不啦？哎呦，我今儿离个乡嘛，可不是。离别在那里，阿龙也新鲜啊。地要老话的补了，别在那里阿龙啥来补了？皮下来哎，补了是哪个西啊？啊，西阿里阿嘞，这补了表都没有，这阿龙啊，公龙来龙你着，公龙都快要你家了，离西阿里。没得会怎样？今儿表进来，哎，这边没补呀。不如我们要要来要我们要爷爷去看看了就能表现了吗都把这样的爷爷去看看了都把这样的爷爷都看不到了就能够提前了哦这老爷爷都要过过你的不如啊提前好比都看不到了呀看要就能够提前了吗提前了呀你哎不如都看不到了呀你骗你的是的是的这种二老乡嘛呀，这边有人烟吹，我不能表达，我骗不了对方的，叫我一个。你看那啊，帮忙骗了我，我还没被请你的呢，我没做，你把我看你嘞。这边骗你不了吗？啊，你看这有。你不能够这家的母的眼疾病啊，和我老表的老的苦面皮都看呗。哎呀，俺都有啊，爹要多，谁跑回来住吧呀？开始，开始，下来，下来，下来，没有嘛，没有。好，别别。Hello， 买老家吧。就提示卡我，我表姐妹妹表老妹，没人家的话，我妈杀死那个母的亲人，母我妈那个哪里皮皮了，眼睛们都跑了，伤了的。哎呦！只有我个市民时间只要跑路，一路骗人收皮了，有啊有啊哪里啊？这里骗人家，
ตันเจ้าตันเจ้าว่าอยู่ไว้ซิมิซิกันนี่ก็ผอกเลยตู้เนี่ยญาติมาเลยอลุนี่ก็เลยไว้ลุกไปได้เพียงเลเด้มาเลตั้วท้นเลยสุบิ๊ดจุกกูลาตันเนี่ยหลุฉิดอ่ะตันเจ้าซิมิก้อมมาว่ะงาตีวาลุงเนี่ยเป็นเราถ้าว่าเราไม่ว่ะไอ้เหรอมีญาติมาเลย我是都对我老阿老，耽误你上早茶没？你这样傻逼哦！没地方嘛，你根本没去到我家。好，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 
ไม่รู้พี่อะไรเนี่ยจะนอนเลยเบี้ยวบอกแค่เนี่ยสิอะไรตัวเราเข็ดไปเนี่ยสิอะไรตีเลยได้ไหมเลยเชื่อบุคคลมุมมือหรือใช่เลยสักสิ่งเด็ดเด็ดมือหรือว่าพี่หรอยี่จีเมย์ยักษ์นั่นเลยตัวอะไรแต่ถ้าก็มีนายนี่อะไรที่จะรู้มันมีนายนี่อะไรที่จะสู้อะไรไม่รู้เรื่องอะไรสักเลยที่อ่ะเช่นงั้นมึงมือหรอล่ะมือยังอยากที่จะสิ่งเด็ดอ่ะจะนอนตัวอะไรที่จะมือหรือเปล่า พี่เอ้ากูดีว่าพาร์ตี้นี่ดูเลยฮะพ่อมาเลี้ยงพี่บอกดีอ่ะเดี๋ยวเลี้ยงคนเดียวกูต้องไม่สู้หรอกเด็กเป็นไม่ใช่บอกดีอ่ะเส้นหน้าบอกว่าเสียเลยดีว่ามาพี่ว่าบาลูยาไม่สู้ละสิฉลาดวิลาเสียเลยเอ้ยสิพ่อเราลูกสิจ่อเราลูกเราแค่ลูกชิ้นบ้าพี่ไม่สู้อะไรเสียเลยดีได้ไหมเลยมีเนี่ยลูกหลานใจน่ากูรอจุ๊บยิ้มมีอยู่ไม่เอาเสียเลย好的，对啊，弄下来，大娘，我喜欢你这个股票，姑娘。好的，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 好
ก็ไม่ดีกูรู้เช่นกันอยู่มาแต่เนี่ยว่ากูรู้เลยเนาะบ่มีหรอกมะคันไม่ได้เนี่ยผิดตัวล่ะบ่สิอะไรเนี่ยจริงจังต้องมาเลยจังจะอยู่ต้องมาอุตันเจ้าน้ำมันลงเลยสิจีซ้อมมาอย่าไปเลยจีอ่ะนี่ก็จีอ่ะชัวร์เรียนนี่ไม่รู้จะเส้นที่หรอไม่รู้ป่ะเนี่ยจะต้องมาเนาะมันเสียเลยดีกว่าไอ้กิ๊กซ่าเนี่ย เสียลีรวยรวยเนี่ยเล่นมาขำมือสุดละจุกน้าเลยดิกิซามาเสียลีเนี่ยจุกเนี่ยน้าเลยตัวลูกที่ว่าลูกว่าเสียลีผมมันน่าเลยมาไม่รู้เนาะไอ้ดอกที่ว่าลูกว่าเสียลีผมมันลีซ่าเลยสิบเจ็ดมันว่าที่ว่าจะยิ่งมีใช่ต้องขัดลงว่าเสียลีเอ็มเอ็นเราทบอยู่จุกทุกข์กันเลยอากูกิซามาเรา ที่ว่าลุงเอ็มเนี่ยเราจุดเท่าอารมณ์เสียเลยที่ตัวมันก็มองเสียเลยเสียเลยเสียเลยเนี่ยเนี่ยเราเข้าด้วยอันนี้เนี่ยเนาะแต่ย้อนหูเนี่ยเป็นอะไรอันนี้เนี่ยเนาะพอรีบมุกก่อนเนี่ยแต่ย้อนหูจุดตัวเปลี่ยนคนแต่จุดเงินเราต้องเสียเสียเลยอะ Lily, Lily, Lily,
mama ni kan no dilili mama ni kan no jangan nyama ali u sok sok lebar sia ye ก็มาไปพิจารณาเลยเปล่าเค้าไม่เจียละสิ่งมันปาระบ่มีเจ้ามาผิดใจผิดตาเนาะเจ้าเสียอันนี้เนี่ยพี่ชินอยู่อย่างเนี่ยพี่ชินก็เลยพี่แต่ไม่จัวเรียกมาผิดเนี่ยผิดตาเลยโอ้ไอ้จัวดูดีอ่ะเว้ยสิ้นซาซ้องผิดไปมึงสิเนี่ยเจ้าเอาอะไรตีอ่ะซะเนี่ยกูจะยังไปสาวไม่จีนะผู้ผิดเนี่ยเนี่ย ตะจี้สมเยอะกูจนลงมาแล้วไม่คันนะมึงอ่ะตะจี้เนี่ยซี้ซูลงคร่าบ่เปียโหตะจี้สมเยอะจะฉะเลยสัวแท้ตัวลงอ่ะสมเยอะจะฉะไล่ได้หมอล่ะตะจี้เลยตรุเนี่ยสันเอาไล่ย้อไปไล่ได้ทิ่มมาเลยโหเค้าเนี่ยตรุมองเราเนี่ยเอาตุ้ยจริงๆตรุเปียงเอาอย่าไล่ต้อจักมั้ยดิไม่รู้บ่เลยอ่ะไอ้อย่างมากูตันจ้องอ่ะเนี่ยอยากจ้าไปไปตาๆอยากจ้าเอาดิโหล ရှင်မင်းရဲ့မင်းကလေးပြီးသားနဲ့အင်မွေးစားရုပ်လို့ပြီးသူတို့မှမနေစားကြအောင်နေကြပါစေဒီကြောင့်မဖြစ်နေတဲ့ကိစ္စတွေအားလုံးရှင်းမင်းပါပဲကျွန်တော်တို့မှမပြန်တွေ့လို့မပြအဲ့ဒါဆိုလေဒီကိစ္စကိုခဏလောက်ခေါင်းထဲထုတ်ထားလိုက်လေဗျာဟုတ်ကဲ့ကျွန်တော်ခေါင်းထဲမှာရှိနေတဲ့အဲ့ဒီကိစ္စတစ်ခုတည်းမဟုတ်ဘူးဗျာတရားလုံးကလူရဲ့ကိစ္စ ဒီကူတန်ကြောင့်အပြစ်ပေးလိုက်တဲ့ကိစ္စအားဒီဒီရောလူရဲ့စိတ်ထဲမှာဖိုးဘိုးကပြောသွားတဲ့စကားကိုနားမထောင်ရင်အဲ့ဒီဘိုးတော့ခိုင်းနေတိုင်းမလုပ်ရင်တန်ကြောင့်လို့အပြစ်ပေးခံရလိမ့်မယ်လို့ထင်သွားကြတော့မှာဆရာလေးဆရာလေးဘယ်လိုလုပ်ပါဆရာလေးကြီးကခေါ်ရတဲ့လို့ပါရှင်းကြမှာအေးငွေတို့လိုက်ခဲ့မယ် ကျန်လေးတို့တွတ်တွတ်တွတ်ကျွန်တော်တို့ခေါ်ရသောဒီချင်းကြည့်ဘာဖြစ်လို့ပေါ်ပါလေဆရာလေးအရေးကြီးလို့ဆရာလေးတို့ခေါ်ရတာပါဒီကိစ္စကလည်းအခုရွာမှာဖြစ်နေတဲ့ကိစ္စအရာရပေါ့ဗျာဘာမှဖြစ်နေလို့ရှိဘာဖြစ်ပါလဲဆရာလေးကျုပ်ကလေရွာလူကြီးတယောက်ဖြစ်ပြီးတော့ချမ်းမင်းချက်အဝတ်ချော်မိဘူးတက်မိမလောက်ရမယ်အိမ်ကိစ္စအဝဝဝအကုန်လုံးလုံနေကြတော့ จุกกูกูแล้วกูตลอดเช็ดละไปอ่ะกูเลยตลอดเช็ดไปแล้วเปล่ามาเป็นเสียเลยตะจี้อ่ะเลยเปล่าไอ้ปฏิณาผิดละจ่าอยู่เว้ยโหตะจี้อ่ะบาลูกอะอี้จี้อ่ะเราอี้จี้ได้กิษาตรูเปล่าเสียเลยรู้ไม่ติดกูจนเราเล่นไม่ได้หรอกมาตะมี้เลี้ยวเสียเลยမျိုးเต็ดไปอลุลุเต็ดพี่รออีนองนี่ไปจ่าโหลจุกมามีได้ไปย่านนี่เสียเลยรู้แหละดอกตะละจ่าโหลชื่อเห็นตรูมีซาสิวะ จุ๊กเวคมิขึ้นไปเลยอ่ะจุ๊กอยู่ลาเลยจ้ะมาไอ้เราจุ๊กก็เอ๊ะเฮ้ยเสร็จทําไมเสร็จอวยซอมีบุได้ไอ้บุกฤษาเนี่ยก็ลงเลยพี่รอไม่มาเลยตัวชนเลยสรุปแกดีเม็ดขั้วจีนเนี่ยจุ๊กดูดีคมิขึ้นมาเลยจะมีเลยมีเลยจุ๊กบลูโลเม็ดน่ะเปียมาเลยเปียจุ๊กตลอดเช็ดลงมาเปียตลอดเช็ดลงมาดีกิษาโอเปลี่ยนมั้ยลูกจุ๊กซึ้งละละแกล่ะดีก็တော့จิ้งนี่เปลี่ยนมาผิดมั้ยซาเลยรอดีอ่ะตะจี้ตาเปลี่ยนมั
ไม่มาชี้เลยกูขอเลยว่าตัวจีอยากจ่ายเลยเลยได้สิกูไม่กันเลยทำไมเปลี่ยนเชลูกอยู่เลยปีวิวตัวจีฮ่าทีนี้เราบังคับน้องเลยจุ๊บตัวจีอยากรู้ว่าเปลี่ยนไปเปล่าเราปีเราทีไม่งั้นจุ๊บไม่กันเราไม่บูเปล่าจีอะไรกันอะไรรวยวะเลยไอ้ไม่ไปกันเลยอย่างเปลี่ยนชีวิตเราตัวไปกันไม่ตัวไปเปลี่ยนไม่เปลี่ยนใครมาบูเปล่าที่ว่าลุงตัวขับไปกันเลย
bodoh. Jodoh yang luar ni cukup sama jauh ni dulu. Tuk dia ada apa? Tiada lagi. Ada tu bila dia tak kau, tiap mati tu bila nak jira. Di sekarang ada bodoh kau ni. Tak kau fikir siapa? Okay, kamiaru juga mah. Di ni anda ye caya mesu. Cukup ni, di lo, di amboi dahingu, kamiaru cukup bilai me. Di ni, ay bau si alu amboi dah kami aja, no? Hei, salah ye. Ah, amboi apa ya? Di lo harap sih macam apa? Cukup di lo. ก็ไปว่าจังเสียเสียเอาลูกเราตัวที่ว่าลูกยืดเท่าไหร่ฉันรู้ว่าอยู่จังเสียอยู่พอลูกว่าลูกเราทำนี่จ้าตัวพอรู้ที่ดูว่าลูกเลยฮะมาวิไม่งาเอาวันวันนี้กูลาบิโดงาหูลูกเลยลูกเกี่ยวเลยฮ่าฮ่าอะไรไม่ตัวอันตัวจริงนะฮะสั่งยังไงตัวอันพิเศษไหมลูกอะเขาเนี่ย เนาะไม่เอาใจเลยไหมใช่ป่ะที่ลูลูเลยสิเราจะเนาะหูจะขายได้ดีเปล่าขณะนี้ผมจะรู้เป็นมันมือยังที่มาจะขายได้มีช่วงมีปูโจเลยไอ้ยาทั่วเลยเนี่ยขณะนี้กูเลยชูเปล่าคนดูเลยโอ้ชูเปล่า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 ช
lu pin yang ni. Thun mi yat bu so. Ai jan di ya thot la a nan o shu bi a long tadi mai u le. Ai chi ma di ta kho a ain ni o hlet bi kho ba. Hou de ma. Oh ho. Oh jono de kai sa o jono shin pya la. Ti shin. Shin lo shin ya. Du ma shin. Khan ya shin ya ni o jono kho lo. Wa. Ha. ติ่งเลยลูกอ่ะติ่งเลยลูกก็ไปอ่ะลูกเนี่ยมาจ้าโบ๋ไปเลยจ้าโบ๋ไปเลยลาลูยาลาริโอ้กูโหลหมองบี้บี้ขออาเจียงอาจารย์ก็จ้องโลอยู่ว่าตั่วอี้จี้ซุกกิษะตั่วอสิเป้จีญาบ่ไปဖြစ်ပါတယ်จ้องโลอยู่มา อันนี้เล่ละขันซักขยะเนี่ยไส้ปิสิมุฤไส้ตอกฤอล้วยๆฉ่อๆผิดขยะล่ะฤโหเปลี่ยนเลยเกตีนไปได้บ่แกဖြစ်ပါတယ်จ้องโลอยู่มาลงแก่คนนี้กะซะพี่รอกันซูมุหมองจ่าเจลุเปียวมาล่ะไม่รู้มูรู้หยอกไปสู้ยิงเบ้เฉิ่มยายีจี้มะแห่เบ้เฉิ่มยายัวเป็ดมะแล่สู้พี่รอกูไปตอกกะผิดเนี่ยล่ะตู้เดียวเวสกาโอ้ ဒီဘေးကလွတ်မလားဆိုပြီးတော့ဟာယောက်ျားတွေလှုပ်တဲ့အလုပ်ကိုမိန်းမတွေလှုပ်မိန်းမတွေလှုပ်တဲ့အလုပ်ကိုယောက်ျားတွေကလှုပ်ဒါတဘောကလည်းမကြောက်ရှုပ်တည်လည်းမရှိဘူးမိတ်ကိတ်တည်လားငါပြောနေတယ်နားလေလားယောက်ျားတွေလှုပ်တဲ့အလုပ်ကိုမိန်းမတွေကဝင်လှုပ်တော့အလုပ်လည်းမတွေ့ကြဘူးအရာလည်းမရောက်ဘူးအဲ့တော့စီးပွားရေးကတစားကြီးကြားဆဲသွားတယ်ဒါကိုလည်းဟောဒီ ยัวลีวาลาลีอติเวไอ้หลอนองกูอีโลกิษะမျိုးเบดอมมาไม่ผิดเสียบูลุโตจมาดีสกาโกจกโกไรเปียวแม่ซาดีดุกข์ไปตัวเลลูโกไรเปียวดาโกก็มาเลยมาเฮ้ยใส่บ่ได้ไข่ก็แม่ไข่ก็ไม่ดูหรอกไข่ออกมาไข่ฮะมาไข่เนี่ย ပါရင်လေကြည့်နေပါလေဘုရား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 
ဘာသာရေးကိုခုလုံးလုပ်ဂျုံကြီးကိုယ်ကမှုကိုတိတ်တာအစိုးရမယ်ဗျငါအားသိတာကျွန်တော်ဒီရွာကိုဆောက်ရောက်ခဲ့ရ
ဒီရောမှာတဘောမကြတဲ့ဖြစ်ပျက်တွေတွေ့ရတယ်။အဲ့ဒီတဘောမကြတဲ့ဖြစ်ပျက်တွေဘယ်ကနေစလဲဆိုတော့စုံစမ်းကြည့်တော့ဒီလူစီကနေစတယ်။ဘလို့မှယုံကြည်စရာမကောင်းတဲ့ဘလို့မှလက်ခံစရာမကောင်းတဲ့ဖြစ်ပျက်တွေကဒီလူစီကနေစတာ။ဒီကညို့နဲ့အလံဝေးရတောကြုံရရွာလေးကိုလိုက်ပြီးလိန်စားနေတဲ့လူလိန်ခင်ဗျားတို့လိန်သွားတာခင်ဗျားတို့ရွာမှာရေကြီးမယ်ရွာပျက်စီးမယ်ဘာညာကြီးပြောတယ်ပြီးတော့သူခိုင်းညာကြီးခိုင်းတယ်အေးသူခိုင်းညာကြီးမလွတ်ရင်တရွာလုံးမဒုက္ခရောက်မလို့ပြောပြီးတော့လိန်သွားတဲ့လူကြီးဆရာလေး तू ကကျွန်တော်တို့ဇာတ်ဗျာတစ်ချက်မှယူသွားမှာမဟုတ်ဘူးလေဗျာအဲ့တော့ဒုက္ခပဲပဲခေါ်မလဲဆရာလေးဒီလူကခင်ဗျားတို့ဇာတ်ဗျာလောဘကိုချေပြန်ပြီးတော့လိန်သွားတာမဟုတ်ဘူးသူဒေါသအချိန်ငယ်ပြီးတော့လိန်သွားတာ။ဟေ့။ပြောလိုက်။ပြောလိုက်လေခင်ဗျာ။ဒီဟိုမှာရှိတဲ့မင်းကြီးတွေရတယ်။မင်းကြီးတဲ့မင်းနဲ့ကြက်တိုက်လို့တိုက်။အရက်တော့လို့တော့ဖဲလို့ရိုက်နေ။ခင်ဗျာမိဘကြီးကိုချင်းစားတိုင်း။ခင်ဗျာတာသမီးကြီးကိုချင်းစားတိုင်း။ခင်ဗျာညီမကြီးကိုချင်းစားတိုင်းခင်ဗျာပြောပြလိုက်လေဗျာ။ကြုံမားခဲ့ပါလေဗျာ။ဟိုးလွန်ခဲ့တဲ့၈နှစ်လောက်ကကျုပ်ရဲ့တူလူတားလူချစ်ခဲ့ရခလေးတယောက်ဟာဒီရွာမှာဘေးရေဟောနှဟောနဲ့သူနေခဲ့တယ်တနေ့တော့ရွာထဲကထမ်းရည်သမားနှစ်ယောက်ရဲ့ရဲ့ဆက်ဆက်လုတ်ကြသလားဆိုပြီးဒီဟွာပေါ်မှာကျွန်တော်အညှို့ထားခဲ့အဲဒါကြောင့်ယောက်ျားတွေကမိမစိတ်ပေါက်မိမတွေကယောက်ျားစိတ်ပေါက်ကျွန်တော်အမျိုးမျိုးကျွန်တော်ဖန်တီးပေးခဲ့နောက်ဆုံးကျွန်တော်တက်တဲ့မြစ်လင်ကျွန်တော်တကူပြခဲ့တယ်ပြီးတော့ဒီဟွာဟာရေကြီးတော့မယ်ရေသွမ်းမှုတော့မယ်ရွာပြတ်တော်မယ်လို့ကျုပ်ပြောခဲ့ဒီလိုမှမဖြစ်စေချင်ရင်ရေတရာရှိရမယ်လို့ကျုပ်ပြောခဲ့ပါလေဗျာဒီရွာလေးမှာကျုပ်အမားကိုကျုပ်ဝန်ခံပြီးရင်ရွာပေါင်းများစွာမှာကျုပ်ကျူးလွန်ခဲ့တဲ့အမှုတွေကိုရင်ဆိုင်ဖို့အတွက်တရားဥပဒေရဲ့အဆုံးအမကိုကျုပ်ခံယူပါတော့မယ်အလုံးကြားတယ်ဒီရောအလူတွေကဒီလူကြီးကိုရင်ရှင်းမှယုံမှမလို့ဒီလူကြီးပြောတဲ့စကားမှလက်ခံမှမလို့ကျွန်တော်သူ့ကိုမရရအောင်ရှာပြီးဒီကိုခေါ်လာခဲ့တာအဲ့ရောဗျာဒီနေ့ကစပြီးကျွန်တော်တို့အားလုံးတဘာဝအတိုင်းပုံမှန်ပြန်ပြီးတော့နေရမယ်ဗျာကျွန်တော်တို့အားလုံးကောက်ဆက်ကြမယ်ကျွန်တော်တို့အားလုံးလဲထုံကြမယ်ယောက်ျားတွေကလည်းယောက်ျားလုပ်တဲ့အလုပ်ကိုလုပ်ကြမယ်အေးမိန်းမတွေကလည်းမိမပြပြတသားနေကိုအိမ်မူကိစ္စကိုတာဝန်ကျင်အောင်လုပ်ကြမယ်ဗျာခင်ဗျားတို့အားလုံးပို့ထားတယ်ကျွန်တော်ရဲ့စေတနာခင်ဗျားတို့အတိမတ်ပြုလဲဆိုကျွန်တော်ပြောတဲ့အတိုင်းနေပြကြပါဗျာအဲ့လိုနေလို့မှခင်ဗျားတို့ရောအန်ဒီရတခုကြောက်ရောက်လာမယ်ဆိုကျွန်တော်ကိုယ်ရင်ခင်ဗျားတို့ရှိရနေအသေးခံလိုက်မယ်မိမကျွန်တော်ရမ်းမဆောင်နေတော့ပေါ့ကြောက်ရပြန်လဲလုပ်မယ်နည်းနည်းလောက်လဲမလုပ်ခဲ့ရဘူးခဏစားတော့ကြာပြီလုပ်မယ်မင်းမကြီးခဏနှစ်စားတဲထုံးမယ်မင်းမကြီးမင်းမကြီးရှားတယ်နော်ဒီနေ့ရဆက်ပြီးတော့ကိုခိုင်းတာကိုမင်းလုပ်ရမယ်မင်းခိုင်းတာကိုကိုလုပ်ပြမလို့အရင်ဒီပါလေးစိတ်ကူးလို့မဖြစ်နဲ့哦
kau macam orang Malaysia. Jaga saya ini macam dia ini ubi biru. Jadi macam cek ini dekat macam ni. Jadi lebih cek tak ni dekat mana ya? Kau jauh ni negri gua sahaja. Siapa lah pun dia. Zhang Xia, Zhang Xia belum lulus lah. Tapi dia juga pimpin orang ni. Tu je nak cakap Malaysia ada boleh. Si Melu mahu nama orang ni tu je nak elok orang ni bawa. Elok ni ada. Bukan. Aluan pun mending depan dia. Biar ayah mama ini ni nampi ni jual dia. Aluan biar biar mending nampi tu. Si Melu mahu mana orang ni. Aluan biar biar sih sih ni. Mana dah cuci tu dah. Si Melu jangan lagi apa. จังเสียสละเลยกูซาดินเดียเนี่ยเดี๋ยวไปดีถ้ามีบุตรแต่งมาเนี่ยคงร้อยกูเต็มที่แล้วเดี๋ยวนี้เลยจะต่อไปสิยังหวังจะไปดูเชียร์ฉันเอาผู้พี่เนี่ยเข้าใจกันไอ้เจ้าเนี่ยไอ้บุตรเดี๋ยวจะตีน้าเลยวิจารุจีฉันจะวิจารุจีอยู่ฉันเอาผู้พี่เนี่ยฉันไม่รู้ตัวหรอกว่าสิ่งแต่ว่าตอนที่พี่เอ็มอยู่ ตรงมาเลยไปนี่จ้ะเก๋แล้ววันต่อไปก่อนจังเสียหาที่เก๋จังเสียปิดตาไปมั้งกูตามวันจ้าเลยจ้าลีมาพี่เป็นเสียชีวิตเอาคงไม่เอาพี่เป็นผู้นายเลยไอ้ตัวเย็นไม่รู้ตัวหรอกเสียไม่เอาเจ้าสุนัยเด็กเราเย็นไม่รู้เบี้ยบุญเลยไอ้เจ้าตัวที่มาเร็วขนาดขนาดมาเบี้ยวไหนเหรอนั่นไม่เบี้ยวไม่ใช่จังหวะไอ้จ้าลีกูพี่เป็นไปยังไงไอ้จ้าเรามาเชื่อ จะโน้ตเปลี่ยนสีจีเน่ดูเดียวก็ตู้ลูกเปลี่ยนวิชาพี่ตัวละตู้เปล่าไอ้ยาลีวตัวว่าแรงพี่อ่ะจะโน้ตเปลี่ยนวิธีเปลี่ยนอะไรส่วนนี้มิ้งคลีบวิชาวุฒิเปล่ามิ้งคลีบวันนี้วิวาลุจะโน้ตต้องสุดเลยตัวบ่เอาเรียกชื่อมิ้งก่อนจังเสียเสียงไม่รู้ภาษาลูกมิ้งคลีบภาษาเนี่ยตัวจริงอะไรเนี่ยชาวจารีเดียวก็มิ้งคลีเดียวก็ เจ้าจีนสกาลีไอ้เมงคลีเมงคลีเดียวดูเว้ยมีนี่เราพิวอะไรกูเก่าเนี่ยไอ้ภาษาสกาลีเราจะต้องมีเนาะจะน่าจะมีอุปสรรคเฮ้ยมาจีมาดูเลย รูปโยนเลยจ้ะให้อาหมาไหม
Thank you.